ཨོཾ། ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་པོ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་པ་སེལ་བར་བྱིན་གྱིས་རློབས། འཁྲུལ་པ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། དེ་ཡང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ། རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ལ་དྭགས་ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་སྲས་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། དེ་རིང་ཡང་སྐྱར་ང་དང་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དྭགས་པོ་ཐར་རྒྱན་ནི་ལེའུ་དྲུག་པའོ། འགོ་འཛུགས་ཅོ་ཅེས་ནོག་ཅུ། ཡུ་འགོ་འཛུགས་མ་ཅོས་སང་སྔ་ལ་ང་དང་དྭགས་པོ་ཐར་རྒྱན་ནི་ནང་ང་། རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། ཅེས་གསུངས་པ་ནང་བཞིན། ད་ཡིན་པའི་ནང་ང་དོན་དག་བསྡུས་ཏེ་སྣ་ཁ་དྲུག་གི་ནང་གསུང་བ་མཛད་ད་ནོག། འོ་ད་དེ་བའི་ནང་ནས་དེ་རིང་ང་དང་འགོ་མའོ། དེ་རིང་ག་ཟུག་ང་དང་ཏིང་ངེ་འཛིན་རྒྱལ་པོའི་མདོ་ནང་བདེ་གཤེགས་སྙིང་པོ་འགྲོ་ཀུན་ཡོངས་ལ་ཁྱབ་གསུང་མཁན་ནང་བཞིན་ནི། འགྲོ་བ་སེམས་ཅན་སུ་དང་སུ་ཞིག་ཡིན་པ་ཡིན་ན་ཡང་། དེ་ཚང་མ་ལ་སངས་རྒྱས་ཀྱི་གོ་འཕང་རིན་པོ་ཆེ་སྒྲུབ་ཐུབ་ཅེས་ཅན་ནི་རྒྱུ། ཡང་ན་ས་བོན་ཡང་ན་ནུས་པ། བར་བར་རི་ག་ཁམས། བར་བར་རི་ག་རིགས། འོ་བར་རི་ག་དེ་ནི་ང་དང་བདེ་གཤེགས་སྙིང་པོ་གསུང་བ་མཛད་དེ་འོ་ད་དེའི་ནུས་པ་བོ་ཡོད་དེ་ནོག། གསུངས་པ་སང་ན་ད་དེ་ནུས་པ་བོ་སེམས་ཅན་ཡོད་མཁན་བོ་ག་ཟུག་ང་དང་སེམས་ཅན་ཚང་མ་ཡོད་པ་སང་ན་མ་འོངས་པ་ན་ཀུ་ལེ་ཀུ་ལེ་ཞིག་ག་སེམས་ཅན་ཚང་མ་སངས་རྒྱས་ཀྱི་གོ་འཕང་རིན་པོ་ཆེ་སྒྲུབ་ཐུབ་ཅེས་ཅན་ཅིག་འགྱུར་ར་ནོག་པ་ཡིན་ན་ཡང་ང་དང་དུས་ཉུང་ངུ་ཞིག་གི་ནང་ལས་སླ་མོ་ཞིག་གི་ཚུལ་ལ་ཡང་ང་དང་ཁག་པོ་ཞིག་མེན་པ་ལ་སངས་རྒྱས་ཀྱི་གོ་འཕང་པོ་སྒྲུབ་ཡིན་གསུང་ཡོད་ན། འོ་ད་དེ་སྒྲུབ་ཅེས་ཅན་ནི་ཕི་ཡ་ཆ་རྐྱེན་འཛོམས་པོ་ཞིག་ཡོང་དགོས་ས་ནོག་གསུང་བ་མཛད་དེ། ད་དེ་ཙོགས་སི་ཆ་རྐྱེན་འཛོམས་པོ་ག་ཟུག་བ་ཡོང་དགོས་ས་ནོག་ཞུ་ན་མཉམ་པོ། བདེ་གཤེགས་སྙིང་པོའང་ག་ཟུག་ང་དང་སུ་ཡོད་མཁན་ཚང་མ་ཡོད་པ་ཙམ་ཞིག་གིས་སངས་རྒྱས་གོ་འཕང་ལས་སླ་མོ་སྒྲུབ་ཐུབ་ཅེས་མེན་ནོག། དེ་ཕི་ཡ་ནི་ཡོད་མཁན་བོ་ང་དང་རྟེན་ནི་མི་ལུས་རིན་ཆེན་མཆོག་གསུང་བ་མཛད་དེ་ད་མིའི་ལུས་རྟེན་ཕུན་སུམ་ཚོགས་པ་ཞིག་གི་ཁ་ཡོང་དགོས་ས་ནོག། དཔེར་ན་ང་དང་བཏབ་ཅེས་ཅན་ནི་ས་བོན་སྐྱོན་མ་ནེ་མེད་མཁན་ནི་ནས་ཙོགས་པོ་ཞིང་ངི་ནང་བཏབ་སྟེ་སྟོན་ཐོག་རྒྱལ་ལ་ལག་པའི་ནང་བགོ་ཤེས་ཡོད་ན། དེ་ཞིང་ང་བཏབ་ཅེས་ཅན་ནི་ཞིང་བོ་ཁོ་རང་བཏབ་ས་བོ་མ་ཞིང་སྤུས་ཀ་དག་མོ། ཞིང་ལེགས་མོ། ས་འབོལ་མོ། འོ་ད་དེ་ཟུག་ཞིག་གི་ཁར་བཏབ་དགོས་ཤེས་ཅན་ནི་ནོག། དེ་ན་ཙོགས་ལ་ང་དང་ལུས་རྟེན་ཕུན་སུམ་ཚོགས་པ། ཀའོ་ལུས་དལ་འབྱོར་རྣམ་གཉིས་དང་ལྡན་པ། སེམས་དད་པ་རྣམ་གསུམ་དང་ལྡན་པ། འདི་ནི་རྟེན་གྱི་གང་ཟག་ཏུ་མཆོག་ཏུ་བཟང་ངོ་ཟེར་ཏེ་གསུང་བ་མཛད་མཁན་ནང་བཞིན་ནི། ད་ང་དང་ལུས་སི་ཐོག་ནས་ཆ་རྐྱེན་ཚང་དགོས་ཤེས་ཅན་ནི་དལ་འབྱོར་18། སེམས་མི་ཐོག་ག་ཚང་དགོས་ཤེས་ཅན་ནི་ཆ་རྐྱེན་དད་པ་རྣམ་གསུམ་ཚང་སྟེ་ཡོད་མཁན་ཅིག་ཡིན་ན། འོ་དེ་བོ་ལ་དེ་ནི་དལ་འབྱོར་18་ཚང་སྟེ་ཡོད་མཁན་དད་པ་རྣམ་གསུམ་ཚང་སྟེ་ཡོད་མཁན་ནི་དེའི་ལུས་རྟེན་པའི་ཁ་དེ་ང་དང་བདེ་གཤེགས་སྙིང་པོ་ཡོད་ན་ད་མ་འཇིགས་པོ་ང་ཅན་དེ་བདེ་གཤེགས་སྙིང་པོ་ཡོད་མཁན་ནི་རྟེན་དེ་ཟུག་ང་དང་ཆ་རྐྱེན་འཛོམས་པོ་དགོས་ས་ནོག་གསུངས་ས། ད་རྟེན་ནི་མི་ལུས་རིན་ཆེན་མཆོག་ཟེར་ཏེ་གསུང་བ་མཛད་དང་ཕ་ལ་ནི། ད་དེ་ཙོགས་ང་དང་མི་ལུས་རིན་ཆེན་ཞིག་ཐོབ་པ་ཙམ་ཞིག་མིན་པ་ལ། མི་ཡི་ལུས་རྟེན་བཟང་པོ་ལ་དེ་ནི་ཐོབ་ཅེས་ཁོ་རང་ང་དང་དཔེའི་ཐོག་ནས་བསམ་བློ་བཏང་ན་ཐོབ་ཅེས་ལ་ཁག་པོ། གྲངས་ནས་བསམ་བློ་བཏང་ན་ཐོབ་བྱ་ལ་ཁག་པོ། རྒྱུ་ཡི་ཐོག་ནས་བསམ་བློ་བཏང་ན་ཁྱེར་ན་ཡང་ཐོབ་བྱ་ལ་ཁག་པོ་ཡིན་ཁན་ནི་ནང་ནས་ཡང་ཐོབ་པ་ཅིག་ཐོབ་བྱ་གཅིག་པོ་ཞིག་མེན་པ་ལ་དེ་ཐོབ་སྟེ་ཡོད་ཁན་ནི་མི་ལུས་བཟང་པོ་ལ་དེ་ནས་རྐྱེན་མ་ནས་བཟང་པོ་ཞིག་འཕྲད་དགོས་ས་ནོག་མོལ་ལ་ནོག། ད་ག་ཟུག་ང་དང་བཏབ་ཅེས་ཅན་ནི་ས་བོན་པོ་ཞིང་ལགས་མོ་ཞིག་ཡོད་པ་ཙམ་ཞིག་མེན་པ་དེ་བས་ན་ཆུ་ལུད་དྲོད་གཤེར་ཟེར་ཙོགས་སུ་ཚང་མ་དེ་བས་ཁ་འཛོམས་མ་རྒྱུ་ཆད་ན་ཀ་ཏོ་དེ་ན་མ་ནས་ལས་སླ་མོ་ན་མཉམ་པོ་སྐྱེ་ཅེས་ཅན་འགྱུར་ར་ནོག། དེ་ཕི་ཡ་ང་དང་མིའི་ལུས་རྟེན་ཕུན་སུམ་ཚོགས་པ་ཞིག་ཡང་རྐྱེན་དགེ་བའི་བཤེས་གཉེན་བཟང་པོ་ཞིག་འཕྲད་དགོས་ས་ནོག་མོལ་ལ་ནོག། ད་དེ་ཙོགས་དགེ་བའི་བཤེས་གཉེན་པོ་ལ་དེ་ནི་ང་དང་ས་ལ་གནས་པའི་བྱང་ཆུབ་སེམས་དཔའི་དགེ་བའི་བཤེས་གཉེན། དེ་ནི་ང་དང་དགེ་བའི་བཤེས་གཉེན་སོ་སོ་སྐྱེ་བོ། དགེ་བའི་བཤེས་གཉེན་དེ་ནི་ང་དང་བླ་མ་སྤྲུལ་པའི་སྐུ་ལོངས་སྤྱོད་རྫོགས་པའི་སྐུ་ལ་སོགས་པ་དགེ་བའི་བཤེས་གཉེན་མང་པོ་ཡོད་ཁན་ནི་ནང་ནས། ད་ཚང་མའི་སང་ཁག་ཅན་གོ་མ་གོ་མ་བོ་དགེ་བའི་བཤེས་གཉེན་པོ་སོ་སོ་སྐྱེ་བོ་དགེ་བའི་བཤེས་གཉེན་པོ་མ་བཀའ་དྲིན་ཆེན་མོ་ཡིན་ནོག། དེ་བོ་གོས་ས་ནོག་གསུང་བ་ནོག། འོ་ད་དེ་ཙོགས་སོ་སོ་སྐྱེ་བོ་དགེ་བའི་བཤེས་གཉེན་པོའང་མཁས་པ་ཡིན་ཁན་དང་གྲུབ་པ་ཡིན་ཁན། འོ་དེ་ཟུག་གི་དེ་ནི་ང་དང་མཚན་ཉིད་ལྡན་ཏེ་ཡོད་ཁན་ནི་དགེ་བའི་བཤེས་གཉེན་ཅིག་ཁག་ཆེན་མོ་ཡིན་ཀྱང་འཇུག། ད་དགེ་བའི་བཤེས་གཉེན་ཡོད་པ་ཙམ་ཞིག་གིས་འགྲིག་ག་མ་ནོག། ཀ་བོ་ང་དང་ནས་ས་ཆུ་ལུད་དྲོད་གཤེར་ཚང་མ་ཚང་སྟེ་ཡོད་ཁན་ནི་ཞིང་ཅིག་ཡིན་ན་ཡང་ཁོའི་ནང་ང་བཏབ་སྟེ་ཚང་སྟེ་ཡོད་ཁན་གཅིག་པོ་ཞིག་མེན་པ་ལ། དེ་བོ་ལ་ང་དང་ལྟ་རྟོག་གི་ཚད་ལེན་ཁན་རྒྱལ་ལ་ཡོང་དགོས་ས་ནོག་མོལ་ལ་ནོག། འོ་ན་ཙོགས་ལ་ད་ང་དང་དགེ་བའི་བཤེས་གཉེན་ཡོད་པ་ཙམ་ཞིག་མེན་པ་ལ་དགེ་བའི་བཤེས་གཉེན་ནི་གསུང་བ་མཛད་ཁན་ནི་གདམས་ངག་ཟབ་མོ། དགེ་བའི་བཤེས་གཉེན་ནི་བསྟན་ན་མཛད་ཁན་ནི་ལམ་བཟང་པོ། དགེ་བའི་བཤེས་གཉེན་ནི་ཁྲིད་ད་མཛད་ཁན་ནི་དེ་ང་དང་ཆོས་སི་ལམ་པོ་དེ་ནི་མ་ཁག་ཆེན་མོ་གྱུར་ཏེ་ཡོད་དེ་ནོག་གསུང་ནོག། གསུངས་པ་སང་ཐབས་ནི་དེ་ཡི་གདམས་ངག་སྟེ་གསུང་བ་མཛད་དེ། འོ་ད་དེ་གདམས་ངག་པོ་མ་ཁག་ཆེན་མོ་ཡིན་ཀྱང་ད་དེ་ཙོགས་པའི་གདམས་ངག་པོ་ང་དང་ཚང་མས་ལེན་ན་ཐུབ་པ་ན་ལག་ལེན་ནི་ཁ་ཁྱོང་ཐུབ་པ་ན་ཡང་ང་དང་ཉམས་ལེན་ཚིར་ཀ་ཡིལ་དེ་མོ་བཅོས་ཏེ་སླེབས་ཐུབ་པ་ཡོད་ན་དེ་ནི་འབྲས་བུ་རྫོགས་སངས་རྒྱས་ཀྱི་སྐུ་ཟེར་ཁན་པོ་འགྲུབ་ཐུབ་པ་ནོག། འོ་ད་ང་དང་ཚང་མའི་སང་དམིགས་ཡུལ་ཆེ་ཤོས་པོ་དེ་ན་བོ་རང་ཡིན་ནོག། སྡུག་བསྔལ་ཚང་མ་མེད་ཁན་ཆ་ཅེས་དེ་བས་ཁ་ནས་མེད་ཁན་ཆ་ནོག་གསུང་བ་མཛད་དེ། ད་དེ་བས་ཁ་ནས་དེ་ནས་རང་དོན་དུ་སྤོང་བ་ཕུན་ཚོགས་དང་གཞན་དོན་དུ་རྟོགས་པ་ཕུན་ཚོགས་དེ་རྒྱུད་ལ་སྐྱེས་ཚར་བའི་སྟིང་ན་དེ་ནས་སེམས་ཅན་ནི་འགྲོ་དོན་ཚང་མ་ང་དང་ད་མ་ནས་མཛད་པ་དང་འཕྲིན་ལས་ཚང་མ་བསྐྱངས་ནོག་གསུང་བ་མཛད་དེ། འོ་ད་དེ་བོ་སྡོམ་ཟེར་ན་དེ་བོ་ཡོད་དེ་ནོག། ད་དེ་ན་ནི་ང་དང་དག་ས་ཀ་ཁ་ནས་སླེབས་ཏེ་ཡོད་ཀྱང་ཞུ་ནང་མཉམ་པོ། ཐབས་ནི་དེ་ཡི་གདམས་ངག་སྟེ་གསུང་བ་མཛད་ཁན་པའི་ཁ་ནས་ཡིན་ནོག། དེ་ཙོགས་གདམས་ངག་པོ་ལ། མི་རྟག་སྒོམ་དང་འཁོར་བ་ཡི་ཉེས་དམིགས་ལས་འབྲས་བཅས་པ་དང་བྱམས་དང་སྙིང་རྗེ་སྒོམ་པ་དང་བྱང་ཆུབ་སེམས་ཀྱི་ཆོས་རྣམས་ཏེ། དེ་ལྟར་རྣམ་པ་བཞི་ཡིས་ནི་དེ་ཡི་གདམས་ངག་ཐམས་ཅད་བསྡུས་གསུང་བ་མཛད་དེ། ད་གདམས་ངག་སྣ་ཁ་བཞིའི་ནང་ཡོད་དེ་ནོག། འོ་ཀ་བོ་ནོག་ཞུ་ན། ཚེ་འདིའི་སྤྱོད་ཡུལ་ལ་ཆགས་པའི་གཉེན་པོ་མི་རྟག་པ་སྒོམ་པའི་གདམས་ངག། སྲིད་པའི་བདེ་བ་ལ་ཆགས་པའི་གཉེན་པོ་འཁོར་བའི་ཉེས་དམིགས་ལས་འབྲས་དང་བཅས་པ་སྒོམ་པའི་གདམས་ངག། ཞི་བའི་བདེ་བ་ལ་ཆགས་པའི་གཉེན་པོ་བྱམས་སྙིང་རྗེ་སྒོམ་པའི་གདམས་ངག། སངས་རྒྱས་སྒྲུབ་པའི་ཐབས་མི་ཤེས་པའི་གཉེན་པོ་ལ་བྱང་ཆུབ་མཆོག་ཏུ་སེམས་བསྐྱེད་པ་སྒོམ་པའི་གདམས་ངག་གསུང་བ་མཛད་དེ། ད་གདམས་ངག་སྣ་ཁ་བཞི་ཡོད་ཀྱག་ཅུ། འོ་དེ་བས་ན་ད་ང་ལ་ང་དང་མི་རྟག་པ་སྒོམ་པའི་གདམས་ངག་པོ་ཞུ་ཚར་ཏེ་འཁོར་བའི་ཉེས་དམིགས་གདམས་ངག་པོའང་ཞུ་ཚར་ཏེ། ད་འཁོར་བའི་ཉེས་དམིགས་དང་མཉམ་པོ་མཉམ་པོ་ལས་འབྲས་དང་བཅས་པ་ཟེར་ཏེ་གསུང་བ་མཛད་ཀྱང་ད་དེ་རིང་ང་དང་ལས་རྒྱུ་འབྲས་སི་སྐོར་པོ་ཡིན་ནོག། ད་དེ་བོ་ལ་ཉེ་ཞ་ཚང་མས་ཐར་རྒྱན་ནི་ཕྱག་དཔེའི་ནང་གཟིགས་ག་མཛད་ཅུ། ལས་རྒྱུ་འབྲས་བསྟན་ན་མཛད་ཁན་ལེའུ་དྲུག་པ་ལས་གསུང་བ་ལས་འབྲས་བསྟན་པ་ཞུ་ཁན་པོ་དེ་བོའི་ནང་གཟིགས་ག་མཛད། ད་དེ་ལྟར་བཤད་པའི་སྡུག་བསྔལ་དེ་དག་རྒྱུ་ཅི་ལས་འབྱུང་སྙམ་ན་ཟག་བཅས་ཀྱི་ལས་ལས་འབྱུང་བར་ཤེས་པར་བྱའོ། དེ་ལྟར་ཡང་མདོ་སྡེ་ལས་བརྒྱ་པ་ལས། ལས་རྣམས་ཀྱང་ནི་སྣ་ཚོགས་ལ། དེ་ཡི་འགྲོ་འདི་སྣ་ཚོགས་ཆེ། ཞེས་གསུངས་སོ། འོ་ད་ཅི་ཡིན་ཀྱང་ཞུ་ན། དེ་ལྟར་ཞུ་ན་མདང་ང་ལ་ང་དང་ཅི་ལྟ་ན་མཛད་ཀྱག། འཁོར་བའི་ཉེས་དམིགས་པོ་རང་ལྟ་ན་མཛད་ཀྱག་ཡིན་ན་སང་རྟག་པ། གསུངས་པ་དེ་ཙོགས་པའི་དེ་ནི་འཁོར་བའི་ཉེས་དམིགས་ཡང་ན་འཁོར་བའི་ནང་ང་ཡོད་ཁན་ནི་སྐྱོན། འཁོར་བའི་ནང་ང་ཡོད་ཁན་ནི་སྡུག་བསྔལ་ཚང་མ་ང་དང་བཤད་དེ་ཁྱེར་ན་མཉམ་པོ། དེ་སྡུག་བསྔལ་པོ་ཚང་མ་རྒྱུ་ཅི་ཡ་བྱུང་སྟེ་ནོག་ཟེར་ཏེ་ད་ང་དང་ད་བདེན་པའི་རང་ང་དང་སེམས་མི་ནང་ང་ཐེ་ཚོམ་ལངས་ས་ནོག་པ། འོ་བདེན་པའི་དམྱལ་བའི་ནང་ང་སྡུག་བསྔལ། ཡི་དྭགས་ནང་སྡུག་བསྔལ། དུད་འགྲོ་གཏི་མུག། ད་ང་དང་དེ་ན་ཚོགས་དམྱལ་བ་ནང་ང་ཞེ་སྡང་ང་བཞག་སྟེ་ཡི་དྭགས་ནང་ང་ཆུ་ཆོག་ག་རེ་ད། སེར་སྣའི་བཞག་སྟེ་དུད་འགྲོའི་ནང་ང་གཏི་མུག་གི་བཞག་སྟེ། ཡ་དེ་ནས་དེ་ན་ཚོགས་ལྷ་ལ་ང་རྒྱལ་ལས་བཞག་སྟེ་ལྷ་མ་ཡིན་ལ་ཕྲག་དོག་གི་བཞག་སྟེ་མི་ལ་འདོད་ཆགས་གི་བཞག་སྟེ་ད་དེ་ཚོ་ཨེ་མ་སྡུག་བསྔལ་མང་པོ་ཡོང་པ་སང་འོ་དེ་ཡོང་ཆ་ཅན་ནི་རྒྱུ་ག་ཟུག་བ་དེ་ནས་བྱུང་སྟེ་ནོ་ཞུ་ང་དང་བསམ་པའི་ནང་བསམ་ཡ་ཡོད་ན། འོ་ད་དེ་རྒྱུ་བོ་ཟག་བཅས་ཀྱི་ལས་ལ་བྱུང་སྟེ་ནོ་ཟེར་ནོ། དེ་བོ་ཡིན་མཁན་པོ་ཁྱེད་ཅག་ཚང་མ་ཧ་གོ་དགོས་ས་ནོ། ད་ཟག་བཅས་ཞུ་མཁན་པོ་ག་ཟུག་ཞིག་ག་གོ་དགོས་ས་ཀྱག་ཞུ་ན་ང་དང་ཁ་ཐོག་ནས་ཐུར་ལ་འབུད་མཁན་པོ་ལ་ཟག་སྟེ་ནོ་ཟེར་ཏེ་ཟེར་ར་ནོག་པ། སྔན་མ་ན་ང་དང་མང་པོ་སྐོར་ལ་ནོ་ཡི་ཚིགས་པོ་ཧ་ལ་ལེ། མདང་དེ་རིང་ཀམ་ཡུལ་ཁ་ཅིག་གི་ནང་སྐོར་ལ་འགྲོ་མ་ནས་དེ་བོ་ཟག་མ་བཅུག་ཧེ་ཟེར་ཏེ། འོ་ཟག་པ་ཟེར་ན་ཡོག་ག་འབུད་ཅེས་པོ་ལ་ཞུ་ནོ། ད་འབུད་ཅེས་པོ་ཅི་ཡིན་ཀྱག་ཞུ་ན་ཨི་ཙོགས་པའི་ང་དང་ལས་ངན་པ་རིག་ག་ང་དང་འཁྲུལ་ལེ། ལས་ངན་པ་མ་མང་པོ་ཞིག་བསགས་ཏེ་ཁྱེར་པ་སང་ན་དེ་བས་བཞག་སྟེ་དེ་བས་རྐྱེན་བཅོས་ཏེ་དེ་བས་འབྲས་བུ་ལ་ང་དང་སྡུག་བསྔལ་ལང་ཀའོ་བདེན་པའི་རང་ཁོ་ཡོང་ཆ་ཅན་ཅིག་གི་ཁོའི་ཁྱེད་ན་ང་དང་མན་ཚ་ཞིག་ག་ཁྲིད་དེ་ཁྱེར་ཆ་ཅན་ཅིག་གི་བཞག་སྟེ་ད་དེ་བོ་ལ་ད་ང་དང་ཟག་བཅས་ཟེར་ཏེ་ཞུ་ཀྱག། དོན་དག་པོ་ཅི་ནོག་ཞུ་ན། ཉོན་མོངས་པའི་སེམས་དང་འབྲེལ་ཡོད་མཁན་ནི་ལས་པོ་ལ་ད་ཟག་བཅས་ཉོན་མོངས་པ་ཞུས་ཏེ་ད་དེ་བོ་གོ་དགོས་ས་ཀྱག། འོ་དེ་བོ་ལ་བརྟེན་ཏེ་དེ་ནི་ང་དང་ཁ་ཐོག་ག་ཤ་སྟེ་ཡོད་མཁན་ནི་འཁོར་བའི་སྡུག་བསྔལ་ཚང་མ་ཡོངས་ཏེ་ནོ་གསུངས། སོང་པ་སང་ད་ལས་ག་ཟུག་ཞིག་ཡོད་ན་ཡང་དེ་ཚང་མའི་ལས་རྣམ་སྨིན་སྣ་ཚོགས་པ་བསགས་ཏེ་ཡོད་མཁན་པའི་བཞག་སྟེ་ཁ་ཅིག་ག་དེ་ནི་ང་དང་སྡུག་བསྔལ་ལས་ན་ནི་ཡང་ལུས་སྡུག་བསྔལ། སེམས་ཀྱི་སྡུག་བསྔལ། ཡ་དེ་ནི་དེ་སྣ་ཚོགས་ང་དང་སྡུག་བསྔལ་ལས་སྡུག་བསྔལ་འགྱུར་བའི་སྡུག་བསྔལ་ཁྱབ་པར་འདུ་བྱེད་ཀྱི་སྡུག་བསྔལ་ཟེར་ཙོགས་སུ་སྡུག་བསྔལ་མ་མང་པོ་ཞིག་དེ་ཚོ་བ་ཡོངས་པ་སང་དེའི་འགྲོ་འདི་སྣ་ཚོགས་ཆགས། ད་དེ་སྡུག་བསྔལ་བའི་བཞག་སྟེ་དེ་ནི་འགྲོ་བ་སེམས་ཅན་ཚང་མ་ལ་ག་ཟུག་ང་དང་ཚོར་བ་སྡུག་བསྔལ་བ་ཤུགས་ཆེན་མོ་སྣ་ཚོགས་ཤིག་དེ་ཚོ་བའི་བཞག་སྟེ་ཡོངས་ཏེ་ནོ་ཟེར་ཏེ་གསུངས་མཛད་དེ་ཀྱང་ཧ་ལ་ལེ། དེ་ནས་སྙིང་རྗེ་པདྨོ་དཀར་པོ་ལས། ད་སྙིང་རྗེ་པདྨ་དཀར་པོའི་མདོའི་ནང་ང་། འཇིག་རྟེན་ནི་ལས་ཀྱིས་བྱས་པ་ལས་ཀྱིས་སྤྲུལ་པའོ། སེམས་ཅན་རྣམས་ནི་ལས་ཀྱིས་བྱས་པ་ལས་ཀྱི་རྒྱུ་ལས་བྱུང་བ་ལས་ཀྱིས་རབ་ཏུ་ཕྱེ་བའོ་ཞེས་གསུངས་སོ་གསུངས་མཛད་དེ་འདུག་པ། འོ་ད་གསུངས་པ་སང་ང་དང་འཇིག་རྟེན་པོ་ཁོ་རང་ཁྱེད་དེ་ན་ལས་བསགས་མཁན་པའི་བཞག་སྟེ་ཨི་འཇིག་རྟེན་པོ་ཆགས་ཏེ་ནོ་མོལ་ལ་མཛད་དེ་ཀྱག། དེ་སོང་པ་སང་ང་དང་ཚང་མ་ཅི་སྤྲུལ་པ་གྱུར་ཏེ་ཀྱག་ཞུ་ན་ལས་བསགས་ཏེ་ཡོད་མཁན་པའི་བཞག་སྟེ་ཡོངས་ཏེ་ཡོད་མཁན་ནི་ཁོའི་རྐྱེན་བཅོས་ཏེ་ཁོའི་རྒྱུ་བཅོས་ཏེ་ཁོའི་སྤྲུལ་ཏེ་ཡོད་མཁན་ཙོགས་ཤིག་གྱུར་ཏེ་ཡོད་དེ་ནོ། སེམས་ཅན་རྣམས་ལས་ཀྱིས་བྱས་པ་སོ། སེམས་ཅན་ཚང་མ་ལས་སུ་བཞག་སྟེ་ཡོངས་ཏེ་ནོ། ལས་སི་རྒྱུ་ལས་བརྟེན་ཏེ་ཡོངས་ཏེ་ནོ། ལས་པའང་རྣམ་སྨིན་སྣ་ཚོགས་ཤིག་མ་མང་པོ་མང་པོ་མང་པོ་བསགས་ཏེ་ཡོད་མཁན་པའི་བཞག་སྟེ་དེ་ནས་ང་དང་སེམས་ཅན་པའང་རྣམ་སྨིན་སྣ་ཚོགས་མང་པོ་ཞིག་ནང་སྡུག་བསྔལ་ལའང་རྣམ་སྨིན་སྣ་ཚོགས་མང་པོ་ཞིག་ཡོངས་ཏེ་ནོ་གསུངས་མཛད་དེ་ནོ། ད་ང་དང་ལས་སུ་བཞག་སྟེ་ཡིན་ནོ་མོལ་ལ་ན་མཉམ་པོ་ཡང་བསམ་པ་དང་བཅས་ཅིག་ཅིག་ག་ང་དང་བརྒྱ་ཆ་100་ཁོ་རང་ལས་སི་ཁ་ཆ་ཚང་ཐག་ཆད་བཏང་སྟེ་ནོ་བ། དཔེར་ན་ང་དེ་རིང་གི་ཁ་ནས་ང་རང་བསམ་བློ་རྒྱལ་ལ་མ་བཏང་ངའི་རྐང་པ་བརྐྱངས་ཏེ་ངའི་རྐང་པའི་ཁ་མོ་ཊོར་འཁོར་ལོ་མནན་ཏེ་ནང་ངའི་རྐང་པ་ཆག་སྟེ་ཁྲག་བིངས་ཏེ་ཡོད་ན། དེ་ནས་དེ་བའང་འོ་ད་ང་རང་ལས་སུ་བཞག་སྟེ་ཡིན་ཀྱག་བསམ་མཁན་ནི་ཡང་དེ་ཟུག་བསམ་པ་མ་ནས་མ་བཏང་པ་དེ་ཟུག་བསམ་བློ་འཁོར་མཁན་ནའང་ཡོང་བ་སྲིད་ཅེས་ཟེར་ནོ། སོང་པ་སང་ནས་ཅི་ཚང་མ་ལས་སུ་བཞག་སྟེ་ནོ་ཟེར་ཅེས་སི་སྤེ་ར་ཞིག་མ་ནས་མེད་ནོ་བ། དེ་རིང་ཁར་ཇི་མ་ཟ་ཉི་མ་ཟེར་རེ་འདུག་སེ་གྲོད་པ་ལྟོགས་ན་ང་རང་ལས་སུ་བཞག་སྟེ་ཡིན་ཅེ་རག་ཟེར་མཁན་ནི་སྤེ་ར་ཞིག་བཏང་མཁན་ན་དེ་བོ་དེ་ང་དང་ཧ་མ་གོ་མཁན་ནི་སྤེ་ར་ཞིག་ན་བསམ་བློ་བཏང་མ་ཤེས་མཁན་ནི་སྤེ་ར་ཞིག་ཁ་འགྱུར་ཅེས་ཡིན་ནོ་བ། འོ་དེ་སོང་པ་སང་ལས་སུ་བཞག་སྟེ་ཡོངས་ཏེ་ཡིན་ནོག་པ། ཡིན་ནའང་དེ་ནང་མཉམ་པོ་མཉམ་པོ་ལས་པོ་བཅོ་མི་བཅོ་ཟེར་མཁན་པོ་རང་ཡང་བསམ་པ་བཏང་བཟོ། ལས་རྒྱལ་དུས་ག་ཟུག་ཞིག་བཅོ་ན་རང་བསམ་པ་བཏང་བཟོའི་ཁ་རག་ལས་ཏེ་ཡོད་པ་སང་། དེ་ན་ང་དང་ད་སྔོན་མ་མཁས་པ་མང་པོས་གསུངས་འདུག་ག་ཟུག་ང་དང་དེ་ནས་ལས་རྒྱུ་འབྲས་ཟེར་ན་མཉམ་པོ་བརྒྱ་ཆ་100འི་ནང་ནས་70་ཐམ་པ་དེ་ནས་ལས་རྒྱུ་འབྲས་སི་ཁ་བོར་ཅེས་ཡིན་ནོག། དེ་ནང་ནས་བརྒྱ་ཆ་30་ཐམ་པ་བོ་རང་རང་སོ་སོའི་བསམ་བློ་བཏང་བཟོ་ཁ་རག་ལས་ཏེ་ནོ་མོལ་ལ་མཛད་དེ་དེ་བོ་ཁག་ཆེན་མིན་གྱི་ཁ་ལ། རང་ངི་བསམ་པ་བཏང་མ་ཤེས་མཁན་པའི་བཞག་སྟེ་ལས་སེ་ནོག་ཟེར་ཏེ་ཅི་ཚང་མ་ལས་སི་ཁ་འཕང་ཆོག་ཆོག་ཅི་ཡང་ཡོང་བ་མེད་ཀྱག། འོ་དེ་སོང་པ་དེ་བོ་ཡང་ ཁག་ཆེན་མོ་ཞིག་ཡིན་ཀྱག་ཞུ། དེ་ན་ཆོས་མངོན་པར་མཛོད་ལས་ཀྱང་ད་སློབ་དཔོན་དབྱིག་གཉེན་མངོན་པར་མཛོད་དེ་ན་འཇིག་རྟེན་སྣ་ཚོགས་ལས་ལས་སྐྱེས་ཞེས་གསུངས་སོ། ད་འཇིག་རྟེན་ཚང་མ་ག་ཟུག་ལས་ལ་བརྟེན་ཏེ་ཡོངས་ཏེ་ཡིན་ནོག་གསུངས་མཛད་དེ་ནོག། ད་ལས་དེ་ཡང་ཅི་ཞིག་ཡིན་ཞེ་ན། ད་དེ་ཙོགས་ལས་ལ་བརྟེན་ཏེ་ཡོངས་ཏེ་ཡིན་ནོག་ཟེར་ཏེ་མ་མང་པོ་གསུངས་འདུག། ད་དེ་ལས་པོ་ག་ཟུག་ཅིག་ཡིན་ནོག་ཟེར་ན། སེམས་པའི་ལས་དང་བསམ་པའི་ལས་གཉིས་ཡིན་ནོག། དེ་ལྟར་ཡང་མངོན་པ་ཀུན་ལས་བཏུས་པ་ལས། ལས་གང་ཟེར་ན་སེམས་པའི་ལས་དང་བསམ་པའི་ལས་ཏེ་ཞེས་གསུངས་སོ། མངོན་པར་མཛོད་ལས་ཀྱང་ལས་ནི་སེམས་པ་དང་སྟེ་བྱ་ཞེས་གསུངས་སོ་གསུངས་ཏེ་འདུག་པ། ད་ཅི་ནོག་ཞུ་ན་ལས་པོ་ལ་དེ་རིང་ང་དང་ཕེས་ཏེ་ཁྱེར་ན་མཉམ་པོ་སེམས་པ་ཡིད་ཀྱི་ལས་དང་བསམ་པའི་ལུས་ངག་གི་ལས་གསུངས་ཏེ་འདུག། ད་དོན་དག་པོ་ཅི་ནོག་ཞུ་ན་སེམས་ཞུ་མཁན་པོ་ཡིད་དི་ཐོག་ནས་ཡོད་མཁན་ནི་ལས། སེམས་ནང་འབྲེལ་ཡོད་མཁན་ནི་ལས། སེམས་པ་ཞུ་ན་མཉམ་པོ། དེ་ནི་ང་དང་སེམས་པ་ལུས་ངག་གི་ལས་ཞུ་ནོག་ད། སེམས་པའི་ལས། བསམ་པའི་ལས་པོ་ཀའོ་ལུས་ངག་གི་ལས། སེམས་མི་ལས་པོ་ང་དང་ལུས་དང་ངག་གི་ལས་མ་ཡིན་མཁན་ནི་ཡིད་ཁོ་རང་ལ་ཐོག་ན་ཡོད་མཁན་དོན་དག་པོ་ལུས་ངག་ཡིད་གསུམ་མི་ལས་ཚང་མ་ཡིན་ནོག་མོལ་ལ་མཛད་དེ་ནོག། ཧོ། ད་དེ་དབང་ཁྱེར་ཏེ་ན་རྩ་ཤེས་ལས་ཀྱང་རྩ་བ་ཤེས་རབ་པའི་ནང་ཅི་དྲངས་མཛད་དེ་ཡོད་ཀྱག་ཞུ་ན། དྲང་སྲོང་མཆོག་གི་ལས་རྣམས་ནི། སེམས་པ་དང་ནི་བསམ་པར་གསུངས་ཞེས་གསུངས་སོ། ད་དྲང་སྲོང་ཞུ་ན་ཡང་ན་ང་དང་སྟོན་པ་བཀའ་དྲིན་ཅན་ཟེར་ཙོགས་སུ་ཁོང་ཀུན་ནས་གསུང་བ་མཛད་མཁན་ནང་བཞིན་ནི། ད་ལས་པོ་ཁྱེར་ཏེ་ན་སེམས་པ་ཡིད་ཀྱི་ལས་དང་བསམ་པ་ལུས་ངག་གི་ལས་ཟེར་མཁན་ནི་ནང་གཉིས་སི་ནང་ཕེས་ཏེ་གསུང་བ་མཛད་དེ་འདུག་གསུང་བ་མཛད་དེ་ནོག། དེ་གཉིས་རང་ཇི་ལྟ་བུ་ཡིན་ཞེ་ན། ད་དེ་གཉིས་ཀའང་ག་ཟུག་ཞིག་ཡིན་ནོག་ཟེར་ན། སེམས་པའི་ལས་ནི་ཡིད་ཀྱི་ལས་ཡིན་ནོ། སེམས་པས་བསྐྱེད་པ་གང་ཡིན་པ་དེ་ནི་བསམ་པའི་ལས་ཡིན་ཏེ། ལུས་དང་ངག་གི་ལས་སུ་རིག་པར་བྱའོ། འོ་དེ་སོང་པ་སང་ད་སེམས་པའི་ལས་ཟེར་མཁན་པོ་ཡིད་དི་ཐོག་ནས་བསགས་བྱ་བྱས་ནས་ལས་པོ་ལ་གོ་དགོས་ས་ཀྱག། སེམས་པས་བསྐྱེད་པ། སེམས་པ་དེ་བས་བཞག་སྟེ་དེ་བས་སྔན་ལ་སོང་མཁན་པའི་ཁོའི་མཇུག་མ་ནས་ཡོང་མཁན་ནི་དེ་ནི་ང་དང་ལས་ཀའོ། ལུས་དང་ངག་གི་ཐོག་ནས་བསགས་བྱ་བྱས་ནས་ལས་པོ་ལ་དེ་ནི་སེམས་པའི་ལས་ཞུ་ཀྱག་ཧ་ལ། བསམ་པའི་ལས་ཟེར་ཏེ་འོ་དེ་བ་ནོག། ད་སོང་པ་སང་དེ་ལྟར་ཡང་མངོན་པར་མཛོད་ལས། མཛོད་དེ་ནང་ང་། སེམས་པ་ཡིད་ཀྱི་ལས་ཡིན་ཏེ། དེ་སྐད་ལུས་དང་ངག་གི་ལས་ཞེས་གསུངས་སོ་གསུངས་པ་མཛད་དེ། ད་དེ་ལྟ་བུའི་ལས་དང་དེ་བསྐྱེད་པའི་གི་འབྲས་བུ་འཆད་པ་ལ། ད་ང་དང་ལས་པོ་ཐག་བཅད་དེ་ང་དང་ལུས་ངག་གི་ལས་གཉིས་ཀའི་ནང་ཕེས་ཏེ་ཁྱེར་རེད་ཀྱག། ལུས་དང་ངག་དང་ཡིད་ཚང་ཀའི་ནང་ཧ། ད་དེ་བའི་འབྲས་བུ་ག་ཟུག་ཞིག་ཡོང་ནོག་ཞུ་ན། ལས་འབྲས་བསྟན་པ། ད་སྡོམ་མི་ནང་ང་དབྱེ་བ་དང་ནི་མཚན་ཉིད་དང་། བདག་གིར་བྱེད་དང་བགོ་སྐལ་སྤྱོད། ཆུང་ལས་ཆེར་སྨིན་ཆུད་མི་ཟ། དྲུག་པོ་དེ་ཡི་ལས་འབྲས་བསྡུས་ཞེས་པའོ། ད་དབྱེ་བའི་ནང་ནས་དེ་ནི་ང་དང་དབྱེ་བ་ནང་གཅིག། མཚན་ཉིད་ནང་གཉིས། བདག་གིར་བྱེད་པ་ནང་གསུམ། བགོ་སྐལ་སྤྱོད་ཟེར་མཁན་ནང་བཞི། ཆུང་ལས་ཆེར་མི་སྨིན་པ་ནང་། ཆུང་ལས་ཆེར་མི་སྨིན་པ་ཆུད་མི་ཟ་བ་ནང་དྲུག་ཟེར་ཏེ། འོ་དེ་ཟུག་གི་དེ་ནི་ང་དང་དོན་དག་དྲུག་གི་ཐོག་ནས་ལས་རྒྱུ་འབྲས་སི་སྐོར་བོ་གསུངས་ཡོད་ཞུ་ཀྱག། ད་དེ་ནང་ནས་དེ་ང་དང་གོ་མ་ལས་ཀྱི་དབྱེ་བ། ད་གོ་མ་དབྱེ་བ་བས་ནོ། དབྱེ་བ་ཞུ་ན་ཁོའི་སྣ་ཚོགས་པོ་ག་ཟུག་ཡིན་སོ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 ་ནས་ཕེས་ཏེ་བཤད་ཅེས་ཅན་པོ། དེ་ལ་དང་པོ་ལས་འབྲས་ཀྱི་དབྱེ་བ་ནི་གསུམ་དུ་ཤེས་པར་བྱ་སྟེ། ད་ལས་རྒྱུ་འབྲས་སི་དབྱེ་བ་བོ་སྣ་ཁ་གསུམ་མི་ནང་ཕེས་ཏེ་ཤེས་དགོས་ཤེས་ཅན་ཡིན་ནོག་ཀའོ། བསོད་ནམས་མ་ཡིན་པའི་ལས་རྒྱུ་འབྲས་དང་གཅིག། བསོད་ནམས་ཀྱི་ལས་རྒྱུ་འབྲས་དང་གཉིས། མི་གཡོ་བའི་ལས་རྒྱུ་འབྲས་ཟེར་ཏེ་སྣ་ཁ་གསུམ་ཡོད་དེ་ནོག། ད་བསོད་ནམས་མ་ཡིན་པའི་ལས་རྒྱུ་འབྲས་དེ་ནང་ནས་གོ་མ་བསོད་ནམས་མ་ཡིན་པའི་ལས་རྒྱུ་འབྲས་ཟེར་མཁན་པོ་ཅི་ནོག་ཞུ་ན། གཉིས་པ་དབྱེ་བ་སོ་སོ་ཡི་མཚན་ཉིད་འཆད་པ་ལ། ད་དེ་སོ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 ་ནས་ང་དང་ཁོའི་དོན་དག་ཚང་མ་བཤད་དེ་གསུངས་ནོག། དང་པོ་བསོད་ནམས་མ་ཡིན་པའི་ལས་རྒྱུ་འབྲས་ནི་སྤྱིར་མང་ན་ཡང་ལས་ཀྱི་ལམ་གྱིས་བསྡུས་པ་ནི་མི་དགེ་བ་བཅུ་སྟེ། ལུས་ཀྱི་སྒོ་ནས་སྲོག་གཅོད་པ་ལ་སོགས་པ་གསུམ། ངག་གི་སྒོ་ནས་རྫུན་ལ་སོགས་པ་བཞི་དང་། ཡིད་ཀྱི་སྒོ་ནས་བརྣབ་སེམས་ལ་སོགས་པ་གསུམ་མོ། འོ་ད་ཅི་ནོག་ཞུ་ན་དེ་ནི་ང་དང་བསོད་ནམས་མ་ཡིན་པའི་ལས་ཞུ་མཁན་པོ་ལའང་ཡིན་ན་ཟུག་གི་མ་མང་པོ་ན་མང་པོ་བཤད་ཅེས་ཡོད་ཀྱག་པ། ཡིན་ནའང་དེ་ན་ང་དང་མདོར་བསྡུས་ཏེ་ཁྱོང་ན་མི་དགེ་བ་བཅུ་ཡིན་ན་བསྡུས་ས་ནོག། འོ་དེ་སོང་པ་སང་ལུས་ཀྱི་སྒོ་ནས་སྲོག་གཅོད་པ། མ་བྱིན་པ་ལེན་པ། འདོད་པས་ལོག་པར་གཡེམ་པ་ཡང་མེད་ན་ང་ཏང་མི་ཚངས་པ་སྤྱོད་པ་འོ་དེ་གསུམ་ནང་ངག་གི་སྒོ་ནས་རྫུན་ཕྲ་མ་ཚིག་རྩུབ་ངག་འཁྱལ་འོ་དེ་བཞི་ནང་ཡིད་ཀྱི་སྒོ་ནས་བརྣབ་སེམས་གནོད་སེམས་ལོག་ལྟ་ཟེར་ཏེ་དེ་གསུམ་ཚང་མ་བསྡོམས་ཏེ་10་ཡོད་དེ་ནོག་མོལ་ལ་ནོག། དེ་ལྟར་རེ་རེ་ལ་ཡང་དོན་གསུམ་གསུམ་དུ་དབྱེ་སྟེ་ད་ལྟའི་ཚང་མ་ནང་དོན་དག་གསུམ་མི་ནང་ང་ཕེས་ཏེ་བཤད་ད་ཅི་ནོག་ཞུ་ན་དབྱེ་བ་དང་འབྲས་བུ་དང་ཁྱད་པར་བོ་ཁོའི་སོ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 ་ནང་ང་དང་སྡེ་ཚན་སྡེ་ཚན་སོ་སོའི་ནང་ང་ཙམ་ཙམ་ཡོང་ངེ་ཞུས་སེ། དཔེར་ན་ང་ཏང་སྲོག་གཅོད་པ་ཡིན་ནོག་ཟེར་ར་ན་མཉམ་པོ་སྲོག་གཅོད་པའི་ནང་སྣ་ཁ་གསུམ། དེ་ན་ང་ཏང་དེ་ན་ཚོ་བ་མ་བྱིན་པ་ལེན་པ་དེ་ཚང་མའི་ནང་གོ་དབྱེ་བ་གསུམ་གསུམ་ཕེས་ཏེ་ད་གསུམ་ཕེ་འགྲོ་བ་རི་ག་བཞི་ཡང་ཕེ་ཡོད་འགྲོ། དེ་ཟུག་བཅོས་ཏེ་དེ་ནི་ང་ཏང་བཤད་དེ་ཞུ་ནོག། དེ་ནི་དེ་བའི་འབྲས་བུ་ག་ཟུག་ཞིག་ཡོང་བ་ཁོའི་ནང་ཁྱད་པར་དམིགས་བསལ་ག་ལས་པའི་ནང་ཚབས་ཆེན་མོ་ཡང་མེད་ན་ཚང་མའི་སང་དེ་ནི་དེ་རྐུན་མ་རྐུ་མཁན་ནི་ནང་སྲོག་ཤོག་པོ་ཀ་བོ་ཡིན། རྫུན་བཏང་མཁན་ནི་ནང་སྲོག་ཤོག་པོ་ཀ་བོ་ཡིན། སྲོག་བཅད་མཁན་ནི་ནང་མཐུ་ཤོག་པོ་ཀ་བོ་ཡིན་ཟེར་ཏེ་དམིགས་བསལ་བཅོས་ཏེ་ཕེས་ཏེ་བཤད་ཅེས་ཅན་ཡིན་གསུངས་ནོག། ད་དེ་བས་ན་ནི་དང་པོ་སྲོག་གཅོད་པ་ཞུ་མཁན་མིན་ནོག་ཡ། དེ་ལ་དང་པོ་སྲོག་གཅོད་པ་ལ་དབྱེ་ན་གསུམ་སྟེ། སྲོག་གཅོད་ཅེས་པོ་ཁོ་རང་ང་ཏང་སྣ་ཁ་གསུམ་ཕེ་ཅེས་ཡོད་དེ་ནོག། ཀ་བོ་འདོད་ཆགས་ཀྱི་སྒོ་ནས་སྲོག་གཅོད་པ་དང་ཞེ་སྡང་གི་སྒོ་ནས་སྲོག་གཅོད་པ་དང་གཏི་མུག་གི་སྒོ་ནས་སྲོག་གཅོད་པའོ། ད་ང་ཏང་སྲོག་གཅོད་ཅེས་ཅན་སེམས་ཅན་བསད་ཅེས་ཅན། ད་དེ་ཚང་མའི་ནང་འདོད་ཆགས་ཀྱི་ནང་ནས་གོ་མ་སྲོག་གཅོད་ཅེས་ཅན་པོ་ཀ་བོ་ཡིན་ནོག་ཞུ་ན་དེ་ལ་དང་པོ་ནི་ཤ་དང་པགས་པ་ལ་སོགས་པའི་ཕྱིར་རམ། རྩེད་མོའི་ཕྱིར་རམ། ནོར་གྱི་ཕྱིར་རམ། བདག་གམ་མཛའ་བོ་ཡོངས་སུ་བསྐྱང་བའི་ཕྱིར་སྲོག་གཅོད་པའོ། ད་ཆགས་པའི་སྒོ་ནས་སྲོག་གཅོད་ཅེས་པོ་ཅི་ཡིན་ནོག་ཞུ་ན་དེ་ནི་ང་ཏང་ཤ་སེམས་ཅན་ནི་ཤ། དུད་འགྲོ་ར་ལུག་གི་ཤ། དེ་ནི་ང་ཏང་སེམས་ཅན་བྱེ་མའི་ཤ། དེ་བོ་མིན་པ་ལ་ང་ཏང་བདག་མེད་དེ་སེམས་ཅན་ཚང་མའི་ཤ། འོ་དེ་ཙོགས་པའི་དེ་ནི་ང་ཏང་ཤ། དེ་ནི་ཆགས་པ་ཤུགས་ཆེན་མོ་སྐྱེས་ཏེ་ཤ་སྐོལ་ཏེ་དེ་བའི་ཁ་ནས་སྡིག་པ་བསགས་ཅེས། པགས་པ་ལ་སོགས་པ་ཞུ་བ་དེ་ནི་སེམས་ཅན་ཁ་ཅིག་པགས་པ་མ་རིན་ཅན་ཡིན་ནོག། ད་དེ་སེམས་ཅན་ནི་པགས་པ་ཐོབ་ན་དེ་ནི་མ་ང་ཅན་ཆེན་མོ་ཆ་ནོག། ང་ཏང་ཕྱུག་པོ་ཆ་ཅེས་ནོག། པེ་ནེ་མང་པོ་ཅོ་ར་ནོག། དེ་སེམས་ཅན་ནི་རྔ་མ་ཐོབ་ན་ང་ཏང་འཇིགས་པོ་ནོག། ང་ཅན་ནོག། དེ་སེམས་ཅན་ནི་མགོ་ཐོབ་ན་འཇིགས་པོ་ནོག། ང་ཅན་ནོག། འོ་ཟེར་ཏེ་ད་དེ་ཙོགས་པའི་སྲོག་འདྲེ་ནང་དེ་ཚང་མ་ཡོད་དེ་ནོག། དེ་ཙོགས་ཤིག་གི་ཕི་ཡ་ཆགས་པ་སྐྱེས་ཏེ་སད་མཁན་མང་པོ་ཡོང་ང་ནོག་མོལ་ལ་ནོག། ཐ་ན་ཡང་བར་བར་ཡང་ང་ཏང་ཡང་སྤལ་ས་ཅེས་སི་ཕི་ཡ་ཧ། ཨི་བོ་ཁྱེད་དང་ང་ཡང་བར་ཡ་ཡང་སྤལ་ས་ཟེར་ན་འོ་ཟུག་པ་ཨི་བོ་ཨི་ཆས་པོ་འོ་ཟུག། དེ་ཕི་ཡ་ཨི་སེམས་ཅན་ནི་པགས་པ་འོ་ཟུག། དེ་ཕི་ཡ་ཨི་སེམས་ཅན་ནི་མགོ་འོ་ཟུག། དེ་ཕི་ཡ་ཨི་སེམས་ཅན་ནི་རྔ་མ་འོ་ཟུག། དེ་ཕི་ཡ་ཨི་སེམས་ཅན་ནི་དེ་ནི་ག་ཟུག་ང་ཏང་ཅ་ལག་ཅི་ཞིག་གི་ནང་ཁོའི་ཕི་ནང་ཤ་ཁྲག་རུས་གསུམ་ཅི་ཞིག་གི་ནང་ད་དེ་ཚང་མ་འོ་ཟུག་ཟེར་ཏེ་དེ་བའི་ཕི་ཡ་དེ་ནི་ང་ཏང་ས་དེ་དང་གང་། ཡང་མེད་ན་ནོར་གྱི་ཕྱིར་ཟེར་ན་མཉམ་པོ་ད་ཨི་སེམས་ཅན་པོ་མ་ང་ཏང་ས་དེ་འབད་བརྩོན་བཅོས་ཏེ་བཙོང་ང་ཐུབ་པས་ན་དེ་ན་ང་མ་ནི་ཨི་འཇིག་རྟེན་ནི་ཁ་མ་ནི་ཕྱུག་པོ་གྱུར་ཅེས་ནོག་ཟེར་མཁན་ནི་དེ་ནོར་ཕྱུག་པོ་ཆ་ཅེས་རྒྱུ་ཆེན་མོ་ཆ་ཅེས། ཡ་དེ་ནི་ཁོང་ང་ད་དེ་སེམས་ཅན་ནི་པགས་པ་ཡོད་ཀྱག། ཁོང་ང་དེ་སེམས་ཅན་ནི་མགོ་ཡོད་ཀྱག། ཁོང་ང་དེ་སེམས་ཅན་ནི་རྔ་མ་ཡོད་ཀྱག། ཁོང་ང་དེ་སེམས་ཅན་ནི་རུས་པ་ཡོད་ཀྱག། ཁྲག་ཡོད་ཀྱག། ཤ་ཡོད་ཀྱག་ཟེར་ཏེ་དེ་ནི་མ་ནི་དེ་ནང་ཀ་བོ་ཁྱེད་དང་ནང་ང་ཡོད་མཁན་ནི་ང་ཏང་ནོར་ཅ་ལག་མ་ནི་རིན་ཅན་ཅིག་གི་ཚུལ་ལ་ཉར་བོར་ཅེས་སི་ཕི་ཡང་ས་ད་ནོག། དེ་མེན་པ་ང་ཏང་བདག་གམ་ཞུ་ན་འོ་ད་དེ་བོ་རང་ངི་ཕི་ཡ་རྩ་ཆེན་མོ་བཅོས་ཏེ་ཁག་ཅན་བཅོས་ཏེ་ཉར་བོར་མཁན་བོར་ཅེས་སི་ཕི་ཡང་ས་མཁན་ཡོང་ང་ནོག། མཛའ་བོ་ཟེར་ན་མཉམ་པོ་དེ་ནི་ང་ཏང་རང་ཁྲོ་པ་ཡ་དོ། རང་གཉེན་དྲུང་པོ། རང་དེ་ནི་ང་ཏང་ནང་ཚང་ཞིག་གི་མི། རང་ངི་ཕྲུ་གུ་འོ་དེ་བའི་ཕི་ཡང་དེ་ནི་ང་ཏང་ཨི་སེམས་ཅན་ནི་པགས་པ་བོ་དགོས་ས་ནོག། ཨི་སེམས་ཅན་ནི་མགོ་བོ་དགོས་ས་ནོག་ཟེར་ཏེ་ཉར་ཏེ་བོར་མཁན་དེ་ཟུག་ཡང་ཡོང་ང་ནོག་ཟེར་ནོག། རྐྱང་སྤེ་ཤལ་སྲོག་གཅོད་པ་འོ་དེ་ཚང་མའི་ཕི་ཡ་སྲོག་གཅོད་མཁན་ཚང་མའི་སང་དེ་ནི་ཁ་ཟོ་འདོད་ཆགས་ཀྱི་ཐོག་པ་ཁ་ན་སྲོག་གཅོད་མཁན་མི་གྱུར་ཏེ་ཡོད་དེ་ནོག་ཧེ་གསུངས་ནོག། ད་གཉིས་པ། ཀ་བོ་ང་ཏང་ཞེ་སྡང་ངི་ཐོག་ནས་སྲོག་གཅོད་མཁན་པོ། འཁོན་ཞུགས་པ་དང་འགྲན་ཟླར་གྱུར་པ་ལྟ་བུ་ལ་ཞེ་སྡང་སྐྱེས་ནས་སྲོག་གཅོད་པའོ། ད་ང་ཏང་མི་ཁ་ཅིག་པ་སེམས་ཅན་ན་གཅིག་ན་གཅིག་འཁོན་ཞུགས་ཏེ་ལས། རང་ངི་སེམས་ནང་གོ་བ་མ་ནི་ང་ཏང་སྔན་མ་དེ་ན་སེམས་ཅན་བེ་ཞེས་ཏེ་ང་ཞ་དེ་ན་རྐྱེན་ངན་མང་པོ་ཡོང་ད་ཏོང་སོད། ཟུམ་སྟེ་ཁྱོང་ས་དང་བདེ་མོ་མ་ཟད་བདེ་མོ་ཤི་མ་བཅུག་སོན་ཏེ་ནགས་བར་དུ་དོན་ཟེར་ཏེ། དེ་ནི་སྔན་མ་ནི་ང་ཏང་པ་ད་ཟུག་མང་པོ་ཡོད་དོ་ནོག་ལེ། དུད་འགྲོ་སེམས་ཅན་སད་མཁན་ཡིན་འགྲོ། དེ་ནི་ང་ཏང་ཁ་ཅིག་གིས་དེ་ནི་པ་མ་ནི་མགོ་མ་ ཧྲོ་མ་ནེ་མི་ཡོང་མི་ཀྱག་ད་གོ་མ་ནེ་ཁ་ནེ་མ་ནེ་བཏོན་ཏེ་མི་འདྲ་ཅོས་ཏེ་ཤ་དང་ཀྱག་པོ་ད་མན་ཆེག་ནི་ཁེ་ཏེ་ན་སེམས་ཅན་པོ་ཏེ་ནེ་ལྡེ་མོ་ཅོས་ཏེ་ཁོས་ང་ཏང་སད་མ་ནེ་མ་བཅུག་པ་ཡོང་ཨར་དུང་ཁན་ཙོགས་ཅི་ཏོང་ཅོ་ན་ཉམ་པོ་ཏེ་ནེ་མི་ཡར་ཧྲོ་ཡོང་ས་ས་དང་ནོག་པ། འོ་ཏེ་ཙོགས་སད་ཁན། ཏེ་ནེ་ཏེ་ན་ཙོགས་ང་ཏང་ཆུང་ངུན་ཙ་ན་མང་པོ་འོ་ཞིག་གི་ཏེ་ནེ་འབུ་མང་པོ་སད་ད་ནོག་པ། གལ་ཅིག་ཟེར་ཙོགས་སེམས་ཅན་མང་པོ་སད་ད་ནོག་པ། ཏེ་སྔན་མ་ཕྲུ་གུ་ནེ་ཟེར་ན་ང་ཅག་ཏེ་ནེ་མ་ནེ་གལ་ཅིག་སད་ཙ་ན་ཀ་ཟུག་ཅོ་ཅན་ཟེར་ན། གོ་མ་ང་ཏང་གལ་ཅིག་ཆ་ཙ་ན་ཡང་སྤལ་ཙེ་ཅན་ང་རང་ནེ་བེར་ཁ་ཚུགས་ཁན་ཙོགས་ཅོས་པ་སང་། ཏེ་ན་གལ་ཅིག་ཁ་བོ་མ་ནེ་མག་མག་མག་ཅོ་ན་ཏོང་ད་མགྱོགས་ས་རིག་སོད་མ་ནེ་མོན་ཏ་བ་ནོག་ཟེར་ཏེ་ཏེ་ན་མ་ལ་ལྡོ་དང་སང་ང་ཏང་སད་ད་ནོག་པ། འོ་ཏེ་ཙོགས་ཏེ་ནེ་ང་ཏང་གོ་མ་ཨང་བ་ཉ་ཀྲུས་ཏེ་ཡོང་བ་ཅིག་ཅོ་ཧན་ཅོ་ན་ཉམ་པོ་མིའི་སེམས་མེ་ནང་གོ་འཁོན་ཞུགས་ཏེ་ལེ། འོ་ཏེ་ཟུག་ག་སད་ཁན་ཡོད་ཀྱག་ད་ཏེ་ཙོགས་ང་ཏང་དུད་འགྲོ་སྒོ་ཕྱུགས་སད་ཁན་ཡིན་འགྲོ། ཏེ་འོང་མ་ནེ་ཡི་བ་ལང་བོ་མ་ནེ་ད་མི་གཞན་མ་རྐྱང་ཞུགས་ཏེ་མ་ནེ་འདུག་ཅུག་ཡ་མི་རག་པ་ཚང་མའི་ཁ་ནེ་ཁོའི་ཁ་ཀྱང་ཁྱོང་འདུག་མ་ནེ་ང་ཏང་བར་ཆད་ཆ་རུག་ཚང་མས་ཏེ་འོང་སོད་གཏོང་ཟེར་ར་ཙོགས་ས། འོ་ད་ཏེ་ན་ཙོགས་ཏེ་ནེ་ང་ཏང་སེམས་ཅན་ཁ་ཅིག་ཁྱོང་ང་རིག་ཡོད་ན་འོ་ཚང་མའི་སང་ལ་ཨ་རེ་འོ་སོད་དེ་ཨ་རེ་འོ་རེ་འོ་ཏེ་མ་ཉན་ཅེས་པའི་མ་ནེ་པད་གྱོང་པོ་ད་འོ་ཏེ་ཁོ་རང་རང་སོ་ཟེར་ཏེ་ཏེ་ནེ་འོ་ཏེ་སེམས་ཅན་པོ་ས་ཏེ་ང་ཏང་འཁོན་ཞུགས་ཏེ་ད་ཏེ་ཙོགས་ས་ཅེ་ཅན་ཡིན་ནོག་པ། འོ་ཟུག་ཡིན་ཀྱག་ད་ནི་འགྲན་ཟླ་གྱུར་པ་ཟེར་ན་ཉམ་པོ། ཏེ་ནེ་ང་ཏང་ཅིག་སད་པའི་ཏེ་ནེ་ཅིག་ཁོང་གི་དེ་རིང་ཨི་ཙམ་ཅིག་སད་དོག་པ་ང་ཏང་ཏེ་སང་མང་རིག་སད་ད་རྒྱ་ལེ་ད་ལོ་ཤ་མང་རིག་གོ་ཤ་རག་མོ་ལ་ཙོགས་ཧ། ཡ་ཏེ་ནེ་ཁོང་ད་དང་མ་ནེ་ཕི་ལོག་ཤིག་ཡ་སོང་སྟེ་མ་ནེ་མང་པོ་ཞིག་གི་སད་དེ་ཁྱོངས་དོག་པ་མ་ནེ་རྩ་ལས་ཁྱོངས་དོག་ང་ཏང་སོང་སྟེ་རྩ་ལས་ཁྱོངས་པ་ཅི་ཡ་ང་ཏང་ན་འདུག་སྟངས་ཏེ་ཟ་རྒྱུ་མི་རག་པ། མགྲོན་པོ་རེ་སླེབས་ན་ང་ཏང་ཁྲེལ་པ་ཆ་རག་པ་ཏེ་ང་ཏང་སང་སད་དེ་ཁྱོངས་ཟེར་ཏེ། འོ་ཏེ་ཙོགས་ཏེ་ནེ་ང་ཏང་ནང་ཁང་པ་ཁྱིམ་མཚེས་པ་ནང་ཉམ་པོ་འགྲན་ཟླ་ཅོས་ཏེ། ཁོའི་ད་ལོ་10་སད་ད་ན་ངས་15་སད་དེ་ཡིན། ཁོའི་ང་ཏང་གཡག་ཕེ་ཅིག་གོ་ས་ན་ང་ཏང་གཡག་གང་མ་ཁྱོངས་ཟེར་ཙོགས་སོ། ཏེ་ཙོགས་ཀྱི་ཏེ་ནེ་ང་ཏང་སེམས་ཅན་སད་ཅེ་ཅན་ད་ཏེ་འོ། འཁོན་ཞུགས་ཏེ་སད་ཅེ་ཅན་པོ་ཡིན་ནོག་ཡ། ད་ནི་སད་ཅེ་ཅིག་པོའང་མེན་ནོག་ད་འཁོན་ཞུགས་ཏེ་ཤ་ཉོས་ནང་ཙོགས་སེ་ནོག་མདང་ཁོང་ནེ་མ་ནེ་ཞག་དང་ཕི་ཏོག་གོང་ས་ནེ་ཤ་ཀྱང་བཏང་འདུག་ང་ཏང་མ་ནེ་ཤ་ཟ་ན་མི་རག་པ་ཁྱོང་བ་མ་ནེ་ང་ཏང་དེ་རིང་མ་རིག་ཁྱོན་པ། ང་ཏང་ཤ་མ་ནེ་སྣ་ཚོགས་རིག་ཁྱོན་པ་ཟེར་ཏེ་ཏེ་ཙོགས་འཁོན་ཞུགས་ཏེ་ཁྱོན་ནང་ཙོགས་གྱུར་ར་ཀྱང་། འོ་ཏེ་ཙོགས་སྲོག་གཅོད་པའོ། ད་གསུམ་པ་ནི་མཆོད་སྦྱིན་ལ་སོགས་པའོ་གསུངས་པ་ཟེར་ཏེ་འདུག་པ། ད་སྔན་མ་ན་ང་ཏང་ཡུལ་ཁ་ཅིག་གི་ནང་ཡོད་ཀྱག་དང་དེ་རིང་ཡུལ་ཁ་ཅིག་གི་ནང་ཡོད་ཀྱག་ད་ང་ཏང་པ་ཏེ་ནེ་དམར་མཆོད་ཅོ་ཁན་ཡོང་འདུག་པ། དུད་འགྲོ་སེམས་ཅན་ཚང་མ་སད་དེ་ཏེ་ནེ་ང་ཏང་དམར་མཆོད་ཕུལ་ཁན་ཡོང་ང་ནོག་ད་ལགས་ལ་ཏེ་ཙོགས་དཀོན་མོ་ཡིན་འགྲོ། ཡིན་ནའང་ད་རུང་ཡོད་དང་ཧྲི་ཅེས་སེ་ནོག་ད་ནི་དམར་མཆོད་ཕུལ་ཁན་ནི་རིགས་ཏེ་ཟུག་ཡོང་ང་ནོག་ཏེ་ཙོགས་ཡིན་ན་འོ་ཏེ་ཚང་མའི་ཕི་ཡ་སད་ད་ཟེར་ཁན་ཚང་མ་ཁྱེར་ཏེ་ན་ཅི་ནོག་ཟེར་ན་ཞེ་སྡང་ཐོག་ནེ་སྲོག་གཅོད་ཁན་གྱུར་ར་ནོག་ཞུ་ནོག་ད་ཏེ་ཙོགས་ཞེ་སྡང་གི་སྒོ་ནེ་སྲོག་གཅོད་ཁན་ན་གཏི་མུག་གི་སྒོ་ནེ་སྲོག་གཅོད་པ། སྲོག་གཅོད་ཁན་སྲོག་གཅོད་པའི་འབྲས་བུ། ད་ཏེ་སྲོག་གཅོད་ཁན་ནི་འབྲས་བུ་ཨ་ཅི་ཡོང་ང་ནོག་ཞུ་ན་ཁ་ཏོ། ཏེ་འབྲས་བུ་ལ་གསུམ་སྟེ། འབྲས་བུ་ཨ་ན་ག་གསུམ་ཡོང་ནོག་རྣམ་པར་སྨིན་པའི་འབྲས་བུ་དང་རྒྱུ་མཐུན་གྱི་འབྲས་བུ་དང་དབང་གི་འབྲས་བུ། ད་རྣམ་པར་སྨིན་པའི་འབྲས་བུ་ཟེར་ཁན་བོ་ཅི་ནོག་ཟེར་ན་རྣམ་སྨིན་ཡིན་ནོག་ཟེར་ནོག་ད་ཁོ་ཏེ་ཅོས་ཁན་བོའི་རྗེས་ལ་ལས་སི་རྣམ་སྨིན་ཡོངས་ཏེ་ནོག་ཟེར་ཏེ་ཞུ་ཡ་མེད་ད། འོ་ཏེའོ། དེའི་རྣམ་པར་སྨིན་པའི་འབྲས་བུ་ནི་སེམས་ཅན་དམྱལ་བར་སྐྱེ་བར་འགྱུར་རོ། ད་རྣམ་སྨིན་ནི་འབྲས་བུ་ཅི་ཆ་ནོག་ཟེར་ན་ང་ཏང་ཁ་ཏང་དམྱལ་བའི་ནང་ཆ་ཅེས་མ་ནི་མེད་དེ་ནོག་ཟེར་ནོག་ད་རིང་ང་ལ་ད་ཅི་ལོ་འདོད་ཆགས་ཀྱི་སྒོ་ནས་སྲོག་གཅོད་དེ་འགྲོ། ཞེ་སྡང་གི་སྒོ་ནས་སྲོག་གཅོད་དེ་འགྲོ། གཏི་མུག་གི་སྒོ་ནས་སྲོག་གཅོད་དེ་འགྲོ། འཁོན་འཛིན་ནི་ཐོག་ནས་སྲོག་གཅོད་དེ་འགྲོ། དེ་ནས་ཅི་ཡོང་ནས་ཆ་ན་དེ་ནི་རྣམ་སྨིན་ཁོ་དམྱལ་བའི་ནང་སྐྱེ་ཅེས་ཅན་འགྱུར་ར་ནོག་སྲོག་གཅོད་མཁན་པའི་རྗེས་ཏེ། རྒྱུ་མཐུན་གྱི་འབྲས་བུ་ནི་གལ་ཏེ་མིར་སྐྱེས་ན་ཡང་ཚེ་ཐུང་ཞིང་ནད་མང་བར་འགྱུར་རོ་གསུངས་པ་མཛད་དེ་འདུག། ད་རྒྱུ་མཐུན་པ་ཞུ་ན་དེ་ནང་དེ་ནི་ཁ་བོ་ཁོའི་སྔན་མ་ཅོས་ཏེ་ཁ་ནས་ལས་པའི་བཞག་སྟེ་དེ་ནི་ང་ཏང་བདག་ཚེ་ཡིན་ན་མི་ཚེ་བའི་ཁའང་དེ་ན་ཙོགས་ཙོགས་ཤིག་རང་གཟུགས་པོའི་ཁ་ཡོང་ཅེས་ཅན་རང་སེམས་མའི་ཐོག་ག་ཡོང་ཅེས་ཅན་ཁ་བོ་དེ་ནི་མི་ཞིག་ག་སྐྱེ་བ་ལེན་ཏེ་ཡོད་ན་ཡང་མི་ཁ་ཅིག་དེ་ནི་ཚེ་ཐུང་ཅན་འགྱུར་འདུག་ཟེར་ཏེ་གསུངས་འདུག་ཨ། ནི་ངེད་ཅག་ཚང་མ་ཐུགས་རྒྱུས་སུ་འགྲོ། སྔན་མ་ན་དེ་ནི་མི་ཁ་ཅིག་ང་ཏང་ཤན་པའི་རིགས་ཡོང་ནོག་པ། དུད་འགྲོ་སེམས་ཅན་བསད་ཅེས་ལ་ཐད་པོ་ཡོད་མཁན་ནི་མིའི་རིགས། འོ་དེ་ཙོགས་མིའི་རིགས་ཡོད་ན་དེ་ནི་མང་པོ་མང་པོ་ཞིག་འདུག་ཐུབ་མ་ནོག། དེ་ནི་མགྱོགས་པ་མགྱོགས་པ་ཚེ་ཐུང་སོང་སྟེ། དེ་ནི་ཚེ་ཐུང་སོང་སྟེ་ཁ་ཏང་གྲོངས་ཟ་ནའང་ལས་སླ་མོའི་ཚུལ་ལ་མ་ནི་མ་གྲོངས་པ། པ་མ་ནི་ཟུར་མོ་མང་པོ་ཡོངས་ཏེ། ཁབ་མང་པོ་རྒྱབ་དགོས་ཤེས། སྨན་མང་པོ་བཏང་དགོས་ཤེས། གཟུགས་པོའི་ཁ་མེ་མང་པོ་བཏང་དགོས་ཤེས། དེ་ན་ང་ཏང་ཁྲག་མང་པོ་རྒྱབ་དགོས་ཤེས། སྨན་མང་པོ་ཟ་དགོས་ཤེས། དེ་ན་སྨན་ཁང་ནང་ང་ཟླ་བ་ཟླ་བ་ལོ་ལོ་ཟེར་ཙོགས་འདུག་སེ་འཇུག་པའི་ཁ་དེ་ནི་དུད་འགྲོ་སེམས་ཅན་ན་སྐད་བཏང་སྟེ་གྲོངས་ཆ་ཁ་ནང་ཡོང་དོ། འོ་དེ་ཙོགས་ད་དེ་ཙོགས་ང་ཏང་རྣམ་སྨིན་ནི་འབྲས་བུ། མན་པ་དེ་ནི་རྒྱུ་མཐུན་ནི་འབྲས་བུའང་ཡོང་འོ་ཙོགས་ཡོང་ང་ནོག་གསུངས་ནོག། ད་དབང་གི་འབྲས་བུ་ཟེར་ཁན་བོ་ཡུལ་བཀྲ་མི་ཤིས་ཤིང་གཟི་བརྗིད་ཆུང་བ་སར་སྐྱེ་བར་འགྱུར་རོ། ད་ཁོ་ཤི་བའི་སྟིང་ནེ་ཁོ་ཡང་སྐྱར་སྐྱེ་བ་ལེན་ན་དེ་ནི་ཡུལ་བཀྲ་མི་ཤིས་ཁན་ཅིག་ནང་སྐྱེ་ཡ་ནོག་གསུངས་ནོག། དེ་ནི་ཡུལ་ལི་ནང་པ་གཟི་བརྗིད་མེད་ཁན། ལྟ་ཅེས་སི་མ་ནེ་ཨི་ཟུག་ཞིག་མ་ནེ་ཅི་ཞོག་ག་རེ། མ་ནེ་ད་ཅི་ནོག་ལྟའང་ཁོ་རང་མ་ནེ་འདོད་པ་མ་ནེ་མི་ཡོང་ཁན་ནི་ཡུལ། དེ་ཟུག་ཞིག་གི་ཡུལ་ཞིག་གི་ནང་སྐྱེ་ཡ་ནོག་མོལ་ལ་ནོག་ཡ། ད་དེ་ན་སྲོག་གཅོད་པའི་ལས་ཀྱི་ཁྱད་པར། སྲོག་གཅོད་ཁན་ཚང་མའི་ནང་ནེ་ཁྱད་པར་ཀ་བོ་ཡོད་ཀྱག་ཞུ་ན། ཁྱད་པར་ནི་སྲོག་གཅོད་པའི་ནང་ནེ་ཕ་ཡང་ཡིན་ལ་དགྲ་བཅོམ་པ་ཡང་ཡིན་པ་དེ་ཡི་སྲོག་གཅོད་པ་སྡིག་པ་ཆེའོ་གསུངས་ཏེ་འདུག་པ། ད་རང་ཨ་ཕའང་ཡིན་ཁན་དགྲ་བཅོམ་པའང་ཡིན་ཁན། དེ་ནི་ཁོང་ཆོས་ཉམས་ལེན་རྒྱལ་ལ་ཡོད་ཁན་དོན་དག་པོ་དེ་འོ་ནོག། རང་ཨ་ཕ་ཡིན་ཁན་ཅིག། དེ་ནི་ང་དང་ད་ཀ་ཟུག་ཤིག་ནང་འདྲི་ཡ་ནོག། ཕ་ཡིན་ཁན་ཅིག་པོ་ཙམ་མེན་ནོག། མ་ཡིན་ཁན་ནང་ཡོང་ར་ཆོག། ད་མ་ན་དགྲ་བཅོམ་པ་ཡིན་འགྲོ། དེ་ནི་ཀ་ཟུག་ཤིག་ནང་ཆོས་ཉམས་ལེན་དྲག་པོ་ན་ཚད་རྒྱལ་ལ་ཡོད་ཁན་རིགས་དེ་བོ་དེ་ནི་ང་དང་སྲོག་གཅོད་ད་ན་མིའི་སྲོག་གཅོད་ཁན་བོའང་མ་ནེ་ཟུག་གི་ནོག། དེ་ནང་ནའང་སྲོག་གཅོད་ནི་ནང་ནེ་སྡིག་པ་ཧ་ལས་ཤེས་སི་སྡིག་པ་ཆེན་མོ་ཅན་ནི་ཁྱད་པར་ཅན་པོ་དེ་བོ་ཡིན་ནོག་གསུངས་པ་ཟེར་ཏེ་བོ། ད་དེ་ན་མཉམ་པོ་དེ་ནི་འདི་ནི་ང་དང་ད་བསོད་ནམས་མ་ཡིན་པའི་ལས་རྒྱུ་འབྲས་སི་ཐོག་ནེ་མི་དགེ་བ་བཅུ་དེ་བོའི་ནང་ནེ་དང་པོ་སྲོག་གཅོད་པ་ཞུ་ཁན་བོ་ལ་ཁྱད་པར་སྣ་ཁ་གསུམ་ཕེས་ཏེ། དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།